ເອົາເລີຍ. ສະຫວັດດີຄ່ະ ສະບາຍດີ ສະຫວັດດີຄ່ະ ສະບາຍດີເຈົ້າ. ກໍວັນນີ້ນະຄະ ຢູ່ກັບນ້ອງໄກ່ ນ້ອງໄກ່ເປັນເຈົ້າຂອງຮ້ານຢູ່ທີ່ໄອເຕັກ ຕຶກໃໝ່ຕຶກເກົ່າຍັງໄງບ້າງຄະ? ຕຶກໄອເຕັກໃໝ່ຊັ້ນ 2 ຂຶ້ນບັນໄດເລື່ອນທາງຫຼັງດ້ານມິນິໂຊຈະເຫັນເລີຍ. ໂອ້ ຫາງ່າຍມາກ. ເຈົ້າ ຄ່ະ ຄ່ະ ວັນນີ້ທີ່ມາທຳຄລິບນະຄະ ເນື່ອງຈາກວ່ານ້ອງໄກ່ຄ່ະ ເປັນຕົວແທນຈຳໜ່າຍຂອງເຮົາ ຄືອະໄລບ້າງ? ສິນຄ້າກໍຄື Sophisticate Your Skin ນະຄະ ເປັນຜະລິດຕະພັນທີ່ໄດ້ຮັບການກາຣັນຕີ ເນື່ອງຈາກວ່າເຮົາຈຳໜ່າຍທີ່ສາຍການບິນນະຄະ ເຖິງສາມສາຍດ້ວຍກັນ ຄືສາຍການບິນໄທ ສາຍການບິນແຫ່ງຊາດຂອງໄທນະຄະ ສາຍການບິນໄທສະມາຍ ນີ້ເຫັນໄໝຄະ ໜັງສືແຄຕາລັອກບົນເຄື່ອງບິນເຮົາຢູ່ໜ້າປົກເລີຍນະຄະ ແລ້ວກໍອີກສາຍໜຶ່ງຄືສາຍການບິນນົກສະກູດນະຄະ ແລ້ວກໍທີ່ຮ້ານ ຖ້າລູກຄ້າສົນໃຈ ເຮົາມີຕົວເທສເຕີໃຫ້ທົດລອງດ້ວຍໃຊ່ໄໝຄະ? ໃຊ່ ມີນະຄະ ຕົວເທສເຕີພ້ອມ. ຕອນນີ້ນະຄະ ສິນຄ້າເນີ້ຍມີພ້ອມຈຳໜ່າຍຮຽບຮ້ອຍແລ້ວ ແລ້ວກໍມີໂປຣໂມຊັນດ້ວຍ ເນື່ອງຈາກວ່າເປັນຊ່ວງປີໃໝ່ນະຄະ ສົງການ. ມີທັງເຊັດນ້ອຍເຊັດໃຫຍ່. ມີເຊັດນ້ອຍເຊັດໃຫຍ່ນະຄະ ຂາຍແຍກກໍໄດ້ ບໍ່ຈຳເປັນວ່າຕ້ອງຊື້ທັງເຊັດ ພຽງແຕ່ວ່າຖ້າຊື້ທັງເຊັດນີ້ນະ ຢ່າງຕົວເນີ້ຍ ປົກກະຕິເນີ້ຍ 2,260 ແມ່ນ ຊ່ວງນີ້ນະ ຈົນເຖິງສິ້ນເດືອນເຮົາລົດໃຫ້ 1,000 ບາດເລີຍ ທັງໝົດນີ້ເຫຼືອພຽງ 1,260 ບາດ ໃຊ້ໄດ້ປະມານ 1 ເດືອນເຄິ່ງເຖິງ 2 ເດືອນ. ສິນຄ້າມີຫຍັງບ້າງ? ຕົວແລກເດີ ຕົວແລກຄືສະບູກລີເຊີລີນແທ້ໆເລີຍ ຈະເປັນສະບູກລີເຊີລີນທັງກ້ອນ ດັ່ງນັ້ນເນີ້ຍ ຄົນທີ່ເຄີຍໃຊ້ສະບູແລ້ວແບບໜ້າແຫ້ງແລ້ວແພ້ເນີ້ຍ ເມື່ອໃຊ້ຕົວນີ້ເນີ້ຍຈະບໍ່ແພ້ ເພາະວ່າກລີເຊີລີນມັນຈະທຳຄວາມສະອາດລ້ຳລຶກ ແຕ່ບໍ່ແຫ້ງຕຶງ ມັນບໍ່ເຮັດໃຫ້ໜ້າແຫ້ງຕຶງເດີ. ແລ້ວກໍນ້ຳຫອມທີ່ເຮົາເຕີມໃນຕົວສະບູຕົວເນີ້ຍນະ ມັນຈະເປັນນ້ຳຫອມເກຣດດຽວກັບໜ້າເລີຍ. ປົກກະຕິນ້ຳຫອມທີ່ເຕີມສະບູຈະເປັນເກຣດຕ່ຳ ດີຂຶ້ນມານິດນຶງຄືທີ່ທາຕົວ ແຕ່ວ່າທີ່ດີທີ່ສຸດຄືເກຣດໜ້າ ຂອງເຮົາໃຊ້ເກຣດໜ້າ. ແລ້ວຕົວນີ້ກໍຈຳໜ່າຍຢູ່ບົນສາຍການບິນໄທດ້ວຍ ແລະທັງສາມສາຍເລີຍ ໄທສະມາຍ ນົກສະກູດດ້ວຍເດີ. ຕົວຕໍ່ໄປຕົວນີ້ເປັນ AHA ຫຼັງຈາກວ່າລ້າງໜ້າເສັດ ເຮົາຊັບໜ້າແຫ້ງແລ້ວ ເຮົາໃຊ້ຕົວນີ້ຕໍ່ເລີຍ. ບຳລຸງເຕັມທີ່. ແມ່ນ ມັນຈະທຳໃຫ້ຢ່າງເຮົາມີລິ້ວລອຍ ຫຼືວ່າ ຝ້າກະຈາງໆ ມັນຈະອອກເລີຍ ແລ້ວກໍສິວອຸດຕັນທັງຫຼາຍແຫຼ່ ລອຍສິວດຳໆ ອອກໝົດເລີຍ. ລວມເຖິງມັນຈະກະຕຸ້ນທຳໃຫ້ເກີດການສ້າງຄໍລາເຈນຈາກຜິວພາຍໃນ ຄືປະມານວ່າເຮົາກົດແລ້ວມັນມີເດ້ງດຶງໄດ້ເລີຍ. ແລ້ວຕົວຕໍ່ໄປຕົວນີ້ຈະເປັນໄວເທີນິງເຊຣັມ ໃຊ້ຕໍ່ຈາກຕົວນີ້ເລີຍ ບໍ່ຕ້ອງລໍຖ້າ ບໍ່ຕ້ອງເສຍເວລາຫຍັງເລີຍ ໃຊ້ງ່າຍໆ ພໍເຮົາລ້າງໜ້າເສັດໃຊ້ນີ້ ແລ້ວກໍຕໍ່ຕົວນີ້ເລີຍ. ຕົວນີ້ຈະຊ່ວຍກະຊັບຮູຂຸມຂົນ ແລ້ວກໍທຳໃຫ້ກະຈ່າງໃສ. ເຮົາໃສ່ສານສະກັດໄວໂລສະເຕັມເຊວ ເປັນເຈົ້າແລກຂອງປະເທດໄທທີ່ນຳເຂົ້າຈາກຕ່າງປະເທດ ລວມເຖິງອັລຟາບູຕິນຂອງເຮົານຳເຂົ້າຈາກປະເທດສະວິດເຊີແລນ ເພາະວ່າເປັນຕົວແຫຼ່ງຕົ້ນກຳເນີດຂອງສານສະກັດອັລຟາບູຕິນເລີຍ. ຕົວຕໍ່ໄປຈະເປັນກັນແດດ. ຕົວກັນແດດນີ້ໃຊ້ດີຫຼາຍ. ເນີ້ຍ ທີ່ເຮົາເຫັນນະນະ ສ່ວນໃຫຍ່ຕາມທີ່ສັງເກດນະ ກໍຄືວ່າທີ່ຄົນລາວເນີ້ຍ ບາງທີເນີ້ຍເປັນຝ້າ ແລ້ວກໍບອກ ເອະ ເປັນຫຍັງ ຮັກສາແລ້ວມັນບໍ່ຫາຍ ມັນບໍ່ຫາຍ. ບາງທີເນີ້ຍ ມັນເກີດຈາກວ່າເຮົາໃຊ້ກັນແດດທີ່ມັນບໍ່ມີມາດຕະຖານພໍ. ຊ່ວງນີ້ມັນຮ້ອນເນາະ. ແມ່ນ ນີ້ ດຽວດູ ດຽວດູ ອາກາດຢູ່ລາວຮ້ອນຫຼາຍ. ອັນນີ້ສູດນີ້ເຮົາທຳຂຶ້ນມາສຳລັບຄົນໄທ ແລ້ວກໍຄົນລາວເລີຍ ຄົນເອເຊຍໂດຍສະເພາະ ເນື່ອງຈາກວ່າມັນເປັນອາກາດຮ້ອນຊື້ນຄືກັນ. ດຽວລອງດູ ດຽວນະຄະ ດຽວມັນຕ້ອງກົດແປັບໜຶ່ງ ເນື່ອງຈາກວ່າມັນເປັນລະບົບອາກາດນະ ມັນຈະປ້ຳອອກຢ່າງເງຍ ປ້ຳ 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 ປ້ຳ. ດັ່ງນັ້ນເນີ້ຍ ມັນຕ້ອງໃຊ້ອາກາດດັນຂຶ້ນໄປກ່ອນແປັບໜຶ່ງ ແລ້ວພໍ ນີ້ດູ ເນື້ອບາງເບົາຫຼາຍ ທາເສັດເນີ້ຍ ຈະບໍ່ຮູ້ສຶກວ່າເຮົາທາກັນແດດເລີຍ. ນີ້ດູ ອັນນີ້ ກະຈ່າງໃສ ນີ້ດູ ປົກກະຕິເນີ້ຍ ຖ້າເຮົາທາກັນແດດມັນຈະໜັກໜ້າເນາະ. ແມ່ນ ຈະເປັນເນື້ອໜາໆ ອຶດອັດໜ້າ. ແມ່ນ ແລ້ວກໍພໍຕອນບ່າຍເນີ້ຍ ແປ້ງກໍຈະປ່ຽນສີເປັນເທົາໆ ຂຽວໆ ໜ້າມັນບໍ່ສົດຊື່ນນະ. ນີ້ດູ ນີ້ ໄປໝົດແລ້ວ. ເດັກນ້ອຍກໍໃຊ້ໄດ້ ເນື້ອບາງ ບາງເບົາຫວານ. ແມ່ນ ເນາະ ຮູ້ສຶກສະບາຍເດີ. ແມ່ນ ມັນບໍ່ຮູ້ສຶກໜາ. ແລ້ວກໍ ໃຊ້ສະບາຍ ບາງເບົາ. ກິ່ນຫອມອ່ອນໆ ນີ້ເດີ ມັນເປັນກິ່ນຂອງ essential oil ບໍ່ແມ່ນນ້ຳຫອມ. ດັ່ງນັ້ນເນີ້ຍ ຜູ້ທີ່ໃຊ້ກັນແດດແລ້ວຜົດຜື່ນຂຶ້ນ ບາງທີເກີດຈາກການແພ້ນ້ຳຫອມ. ຂອງເຮົາບໍ່ໃສ່ນ້ຳຫອມ ແລ້ວສູດນີ້ກັນນ້ຳ ເດັກນ້ອຍໃຊ້ໄດ້ຄືກັນ. ຖ້າສົນໃຈເນີ້ຍ ເຂົ້າໄປສຶກສາ. ຜິວເບາະບາງແພ້ງ່າຍ ໂອ້ ໃຊ້ໄດ້ເລີຍ. ແລ້ວກໍເຮົາມີໃບຮັບປະກັນຄ່າກັນແດດເນີ້ຍ ຂອງເຮົານີ້ຕາມນີ້ເລີຍ SPF 50+ PA +4+. ຕົວນີ້ເນີ່ຍ ເຮົາມີໃບຮັບປະກັນຜ້າຈາກໄຕ້ຫວັນດ້ວຍ ເຮົາສົ່ງໄປເທສຜ້າທີ່ນັ້ນ ແລ້ວກໍສົ່ງກັບມາ ເນື່ອງຈາກວ່າເວລາເຮົາຈຳໜ່າຍບົນສາຍການບິນເນີ່ຍ ມັນບໍ່ແມ່ນວ່າເຮົາຈະເວົ້າຫຍັງກໍໄດ້ວ່າແບບ ເອີຍ SPF ເທົ່ານັ້ນເທົ່ານີ້ ແຕ່ວ່າ ມີໃບຢັ້ງຢືນກາຣັນຕີມາດຕະຖານ. ແມ່ນ ໄມ່ງັ້ນໃນສາຍການບິນບໍ່ຄຸຍ ບໍ່ລົມກັບເຈົ້າເລີຍ ເພາະວ່າເຈົ້າເອົາແຕ່ເວົ້າ ເຂົາສົນໃຈກະດາດ. ແມ່ນ. ເພາະສະນັ້ນ ສິນຄ້າດີໆ ແລະ ໂປຣໂມຊັນດີໆ ລົດເຖິງ 1,000 ບາດ ມາໄດ້ເລີຍວັນນີ້ທີ່ຮ້ານຂອງນ້ອງໄກ່ ທີ່ໃດ ຢ້ຳອີກທີ. ຢູ່ໄອເຕັກຕຶກໃໝ່ຊັ້ນ 2 ຂຶ້ນບັນໄດເລື່ອນທາງດ້ານຫຼັງມິນິໂຊຂຶ້ນມາຈະເຫັນຮ້ານເລີຍ. ນະຄະ ຕົວທົດລອງມີພ້ອມເດີ ມາທົດລອງດູກ່ອນ ຖ້າຊອບຄ່ອຍຊື້ ບໍ່ຊອບກໍບໍ່ວ່າກັນ. ຄ່ະ ຂອບຄຸນຄ່ະ ຄ່ະ ຂອບຄຸນຄ່ະ.